ພາຫຍັງ? ຜູ້ລິງເຄີຍໄປປະເທດໄທບໍ່? ເຄີຍຢູ່ແຕ່ກີ້ ເຄີຍຢູ່ໄປສອງເທື່ອ. ເຄີຍໄປ ເຄີຍໄປສອງເທື່ອ ເຄີຍໄປສອງຄັ້ງຄ່ະ. ສອງຄັ້ງແລ້ວ. ແຖວອັນນະຄອນປະຖົມ ແຖວແຕ່ກີ້ເຂົາເຈົ້າຂາຍສົ້ມໂອຫຼາຍນະ ແຕ່ກີ້ນະ. ອໍ ໄປເຮັດງານຢູ່ແຖວນະຄອນປະຖົມ. ແມ່ນ ໄປຂາຍສົ້ມໂອນຳນ້າສາວ. ສະຫວັດດີຄ່ະທຸກຄົນ ວັນນີ້ນ້ອງນ້ຳກໍຈະມາທຳຄລິບສຳພາດຄູລິງນະຄະ ວ່າເຂົາເຄີຍໄປທຳງານທີ່ປະເທດໄທໄໝ ແລ້ວກໍໄປທຳງານແຖວໄຫນຄ່ະ. ມາທຳຄລິບສຳພາດເນາະ ສຳພາດ ສຳພາດນະ ແບບ ສຳພາດຫຍັງ? ຜູ້ລິງເຄີຍໄປປະເທດໄທບໍ່? ເຄີຍຢູ່ແຕ່ກີ້ ເຄີຍຢູ່ໄປສອງເທື່ອ. ເຄີຍໄປ ເຄີຍໄປສອງເທື່ອ ເຄີຍໄປສອງຄັ້ງຄ່ະ. ສອງຄັ້ງແລ້ວ. ຄັ້ງແລກໄປຕັ້ງແຕ່ອາຍຸກີ່ປີຄະ? ຈັກປີອະ? ບໍ່ຈື່ ຕອນຍັງນ້ອຍນະ. ປະມານ 18 19 ໄດ້ບໍ່? ໝ່ອງນັ້ນ ປະມານ 18 19 ປີນີ້ແຫຼະ. ໄປຄັ້ງແລກກໍຄືອາຍຸປະມານ 18 19 ປີ. ບໍ່ຮອດ ບໍ່ຮອດ ໝ່ອງຮອດບໍ່ວະ? ບໍ່ຈື່ ບໍ່ຈື່ ແຕ່ ວ່າປະມານ 10 ປາຍປີນີ້ແຫຼະ. ອັນນັ້ນເປັນຮອບແລກທີ່ໄປປະເທດໄທ. ແມ່ນ ໄປທຳອະໄລຄະ? ທຳອິດໄປຫຼິ້ນ ໄປທຳງານ ທຳອິດຊິໄປທຳງານ. ອັນນີ້ກໍ ອໍ ເປັນຄັ້ງແລກເລີຍທີ່ໄດ້ໄປ. ແມ່ນ. ຈະໄປທ່ຽວ ຫຼືວ່າໄປຫາຍາດ ຫຼືວ່າໄປ ໄປ ຊິໄປທຳງານ ໄປຫາຍາດເລີຍ ໄປຢູ່ນຳ ຢູ່ນຳຍາດ ກໍຄືຢູ່ນຳພີ່ນ້ອງຫັ້ນແຫຼະ. ອໍ ກໍຄືຍາດຫາງານໃຫ້ ຈະໄປທຳງານ. ແມ່ນ. ໄມ່ໃຊ່ອົກຫັກໜີຜູ້ບ່າວຝັ່ງລາວ. ໂອ້ຍ ແຕ່ກີ້ຫັ້ນນະ ຮູ້ຈັກຜູ້ບ່າວຊ້ຳ ຍັງບໍ່ຮູ້ຈັກຜູ້ບ່າວຊ້ຳແຕ່ກີ້ນະ. ໄປທຳງານກັບຍາດ. ແມ່ນ ກໍຄືແບບວ່າອາໄສໄປຢູ່ນຳພີ່ນ້ອງເລີຍແບບນີ້ນະ. ແລ້ວໄປຕອນນັ້ນນີ້ ແບບວ່າໄປທຳງານ ຄູລິງ ຢູ່ແຖວໄຫນຄະ? ແຖວອັນນະຄອນປະຖົມ ແຖວແຕ່ກີ້ເຂົາເຈົ້າຂາຍສົ້ມໂອຫຼາຍນະ ແຕ່ກີ້ນະ. ອໍ ໄປເຮັດງານຢູ່ແຖວນະຄອນປະຖົມ. ແມ່ນ ໄປຂາຍສົ້ມໂອນຳນ້າສາວ. ນຳນ້າ ເອີ ນ້າ ນຳນ້າ ກໍຮ້ອງນ້າບໍ່ ພາສາໄທ. ໄປໄດ້ຕອນນັ້ນຮອບແລກກີ່ເດືອນ ກີ່ປີຄະ ຄູລິງ? ເດືອນໜຶ່ງ. ໄປເດືອນໜຶ່ງ. ພັກໂຮງຮຽນຊື່ໆ ກໍຕ່າງ ແບບໄປທ່ຽວນຳແບບນີ້ນະ. ໄປທ່ຽວນຳກໍຄືໄປຢູ່ ແຕ່ວ່າເຮົາກໍບໍ່ແມ່ນໄປທຳງານດອກ ໄປຢູ່ນຳ ຕາມເຂົາເປີດເທີມ. ໂອ້ ເປີດເທີມຄືແຕ່ກີ້ເຮົາຍັງເປັນນັກຮຽນຢູ່ເດ້. ອໍ ອາໄສແບບພັກໂຮງຮຽນແລ້ວເຮົາໄປຫຼິ້ນ ໄປນຳຍາດ ຄືນຳ. ຕອນນັ້ນຕົກລົງເປັນຄູຫຼືຍັງ? ໂອ້ຍ ຖ້າເປັນຄູຍັງຮຽນໜັງສືຢູ່. ໂອ້ ກໍຄື ຮຽນໜັງສືຢູ່ອັນ ມ.4 ຄ່ະ ມ.4 ຄ່ະ ຍັງຮຽນໜັງສືຢູ່ແຕ່ກີ້ນະ. ຄ່ະ ສະຫຼຸບກໍຄືໄປຮອບແລກນີ້ຄືຍັງໄມ່ເປັນຄູ ຮຽນຍັງໄມ່ຈົບ ປິດເທີມກໍເລີຍໄປຫາຍາດ ແມ່ນ ແລ້ວກໍຈະໄປທຳງານດ້ວຍ. ແມ່ນ ກໍ ໄດ້ປະມານ 1 ເດືອນ. ເດືອນໜຶ່ງ. ໄດ້ເງິນເທົ່າໃດຄະ ຄູລິງ ຕອນນັ້ນ? ແຕ່ກີ້ເງິນເດືອນ 4000. 4000 ເດືອນໜຶ່ງກໍໄດ້ 4000 ໄໝ? ແມ່ນ ແຕ່ວ່າເພິ່ນກໍບໍ່ແມ່ນວ່າເຮົາໄປທຳງານເຕັມດອກ ກໍຄືໄປຢູ່ນຳຍາດ ກໍຄືໄປຂາຍຂອງຊ່ອຍຊື່ ແຕ່ວ່າເຈ້ເພິ່ນໃຈດີນະ ບ່ອນຢູ່ນີ້ເພິ່ນແພງ ເພິ່ນບໍ່ມີລູກ. ຄົນເຈົ້ານາຍໃຈດີ. ຈີນ. ໂອ້ ຄົນຈີນນີ້ແຫຼະ. ແມ່ນ ຈີນໄທ ແຕ່ຜົວເປັນຄົນໄທ ເມຍນະຈີນນີ້ແຫຼະ. ໄປຢູ່ແລະ ເພິ່ນແພງຊື່ ເພິ່ນກໍເລີຍໃຫ້ຊື້ເຮືອນນະ ແບບນີ້ຫັ້ນເດ້. ຕ່າງເຮັດຊ່ອຍນຳ. ແມ່ນ ຕ່າງເຮົາກໍເຮັດວຽກເຮືອນນຳ ວຽກບ້ານແຫຼະ. ເຮັດແບບເຂົາເພິ່ນພາເຮັດຫຍັງ ເຮົາກໍເຮັດນຳເພິ່ນແບບນີ້ຫັ້ນນະ. ເອີ ຂະໜາດວ່າໄປເຮັດງານຄັ້ງແລກ ຍັງເຈີເຈົ້ານາຍໃຈດີເລີຍ. ແມ່ນ ແບບວ່າເຮົາໄປແບບເພື່ອນຍາດເຮົາກໍຄືນ້າຫັ້ນແຫຼະ ເພິ່ນພາເຮັດຫຍັງເຮົາກໍເຮັດນຳເພິ່ນ ເພິ່ນພາລ້າງຖ້ວຍເຮົາກໍເຮັດຊ່ອຍເພິ່ນຫັ້ນແຫຼະ. ແມ່ນ ຊ່ອຍເພິ່ນ ກໍຄື ແລ້ວກໍມາຂາຍສົ້ມໂອ ແລ້ວກໍມາຂາຍຊ່ອຍເພິ່ນ. ບາງເທື່ອແບບຄືເພິ່ນໄປເຮັດຫັ້ນເຮັດນີ້ ເຮົາກໍເຝົ້າຮ້ານຖ້ານີ້ ແບບນີ້ເດ້. ນີ້ຄູລິງບອກເອງນະວ່າເຈີເຈົ້ານາຍໃຈດີ. ແມ່ນ. ຢ້ານແຂ້ວມາເດີ. ກໍດີຢູ່ ເພິ່ນກໍໃຫ້ເຮົາສ່ຳນັ້ນແຫຼະ. ອໍ ແລ້ວໄປຢູ່ຫັ້ນເດືອນໜຶ່ງແລ້ວກັບມາ. ແມ່ນ. ໂອ້ ແລ້ວຄູລິງໄດ້ໄປທ່ຽວທີ່ໄຫນໄໝ ໄປຕອນນັ້ນນະຄະ? ກໍບໍ່ໄດ້ໄປທ່ຽວ ມີແຕ່ໄປຕະຫຼາດຊື່ໆ ໄປຕະຫຼາດ ຄືໄປຕະຫຼາດນັດຊື່ ບໍ່ໄດ້ໄປທ່ຽວຫຍັງຫຼາຍ ເພາະວ່າ ຄ່ະ ບໍ່ມີຜູ້ພາໄປ ມີແຕ່ທ່ຽວແຖວນັ້ນແຫຼະ ເລາະແຖວນັ້ນແຫຼະ ບໍ່ໄດ້ໄປທ່ຽວທາງໃດເລີຍ. ອໍ ຄູລິງໄປກຸງເທບຄັ້ງແລກ ໄດ້ເຫັນກຸງເທບໄໝ? ເຂົາຮຽກກຸງເທບເນາະ. ແມ່ນ. ເປັນຈັ່ງໃດ? ອອກໄປນອກອີກເນາະ ແມ່ນບໍ່? ແມ່ນ. ກໍຈະເລີນຢູ່ແຕ່ກີ້ ຈະເລີນກວ່າທາງເຮົາຫຼາຍ. ເພາະວ່າກໍງົງໆນຳເສັ້ນທາງເດ້ ເຮົາບໍ່ເຄີຍ ງົງນຳເສັ້ນທາງ ເພາະວ່າເສັ້ນທາງທີ່ປະເທດໄທມັນ ແມ່ນ ແລ້ວກໍບໍ່ແມ່ນວ່າເຮົາຊິຂ້າມທາງໄປໂລໆເລໆຫັ້ນນາ ຄືວ່າອັນເຮົາຍັງຂ້າມໄປໂລດແບບນີ້ເດ້ ອັນນີ້ຕ້ອງດູລົດ ເພາະວ່າ ເຮົາຕ້ອງແບບໄປຂ້າມທາງທີ່ອັນຖະໜົນຄົນເດີນ ເຂົາຮ້ອງວ່າຖະໜົນຄົນເດີນບໍ່? ມ້າລາຍ ບໍ່ແມ່ນ ເຮົາຊິໄປຂ້າມ ໂອ້ ລົດທ່ຽວວຸດວັນ ວຸດວັນ ວຸດວັນຢູ່ເນາະ ເຮົາຊິໄປຂ້າມໂລເລ ເພິ່ນກໍຕຳເຮົາ ຖະໜົນກໍເຍອະເນາະ ແມ່ນ ເຮົາຕ້ອງແບບ ຄືບ້ານເຮົາມັນເປັນບາງທາງມັນກໍຊິເປັນລົດສວນກັນແບບນີ້ເດ້ ເຂົາເຈົ້າກໍເລນໃຜເລນມັນນາ ແບບນີ້ເດ້ ຄູລິງງົງກັບເສັ້ນທາງທີ່ປະເທດໄທ ແມ່ນ ໄປທຳອິດກໍງົງ ແລ້ວກໍງົງເວົ້າພາສາອີກ ແບບເຮົາຍັງນ້ອຍແລ້ວ ເຮົາຍັງບໍ່ຮູ້ ຍັງບໍ່ຮູ້ເລື່ອງຫັ້ນເດ້ ໂອ້ ປ.4 ກໍປະມານ ບໍ່ ແຕ່ວ່າເຮົາບໍ່ທັນລະເຄີຍໄປໃສຫັ້ນນາ ກໍເປັນຄັ້ງແລກທີ່ ແມ່ນ ແຕ່ກໍຊິງົງແບບເຂົາເຈົ້າເວົ້າກໍຊິແບບງົງ ເຮົາກໍບໍ່ກ້າເວົ້າເດ້ ແບບວ່າເຂີນໆອາຍໆນະ ກໍຄືແບບ ເຂົາເຈົ້າວ່າ ໜູ ໜູ ນັ້ນນີ້ ເຂົາເຈົ້າກໍແບບ ຄືເຂົາເຈົ້າເວົ້າສອງຮອບຈຶ່ງເຂົ້າໃຈແບບນີ້ນະ ກໍຟັງຢູ່ ແຕ່ເຮົາເວົ້າແບບສື່ສານຍັງບໍ່ເປັນ ເພາະວ່າເຮົາເຄີຍໄປທາງໃດ ຍັງບໍ່ຮູ້ ແມ່ນ ກໍຍັງອາຍໆກັບຄຳພູດ ແມ່ນ ແຕ່ເຮົາພູດພາສາລາວໄປນີ້ເຂົາຟັງຮູ້ເລື່ອງ ຮູ້ເລື່ອງ ແລ້ວກໍເຈົ້ານາຍໄທພູດເຂົ້າມາ ເຈົ້າກໍຟັງຮູ້ເລື່ອງ ແມ່ນ ຮູ້ເລື່ອງ ນີ້ພີ່ນ້ອງ ອັນນີ້ຄືຄວາມລັບຂອງຄູລິງທີ່ແບບບໍ່ເຄີຍເລົ່າໃຫ້ໃຜຟັງເລີຍເດ້ ຄືເພິ່ນເຄີຍໄປເຮັດງານຢູ່ ກໍຄືອັນ ຊິວ່າໃນສະດິງກໍເຄີຍໄປເຮັດງານເນາະ ຢູ່ປະເທດໄທ ຫຼືວ່າຢູ່ກຸງເທບ ຢູ່ແຖວນະຄອນປະຖົມ ປະຖົມ ຄັ້ງໜຶ່ງໃນຊີວິດເພິ່ນເຄີຍໄດ້ໄປເດີພີ່ນ້ອງເດີ ອັນນີ້ເປັນຄວາມລັບທີ່ເພິ່ນບໍ່ເຄີຍເລົ່າສູ່ຟັງເລີຍ ສຳລັບກໍຈົນລືມວ່າເພິ່ນເຄີຍໄປເຮັດງານຢູ່ປະເທດໄທເນາະ ແລ້ວຫຼັງຈາກນັ້ນສະດິງໄປເຮັດງານຢູ່ປະເທດໄທ 1 ເດືອນບໍ່ ກັບມາ ແລ້ວກໍໄປຮອບສອງເດ້ສະ ຄືວ່າເຄີຍໄປ ຮອບສອງຫັ້ນ ໄປທ່ຽວ ໄປທ່ຽວຫວ່າງນີ້ນະ ຫວ່າງ 2 ປີຄືນຫຼັງນີ້ ໄປທ່ຽວຫຼິ້ນນຳນ້ອງສາວຫັ້ນນະ ນ້ອງສາວວ່າເພິ່ນ ອັນມີສາມີຢູ່ໄທເດ້ ຄືເອົາຜົວເນາະ ເອົາຜົວຢູ່ໄທ ມີແຟນ ກໍເລີຍໄປຫາທ່ຽວ ແມ່ນ ໄປທ່ຽວຕອນນັ້ນນະ ໄປຮອບສອງໄປທ່ຽວທີ່ໄຫນຄະ? ໄປຫານ້ອງສາວຢູ່ທີ່ໄຫນ? ຢູ່ລາດບູລີ ຢູ່ລາດບູລີ ແລ້ວກໍໄປທ່ຽວແຖວອັນທະເລກທະເລແຫຼະ ທະເລທີ່ໄຫນຄະ? ທະເລອັນ ຊະອຳບໍ ແມ່ນບໍ່? ລືມແຫຼະ ລືມ ລືມ ຄ່ະ ໄປທ່ຽວແຊລືມແຫຼະເນາະ ຄົງແບບ 2 ປີແລ້ວເນາະ ແມ່ນ ເຮົາກໍລືມແດ່ ໄປທ່ຽວມາກໍແລ້ວ ເນີ້ຍຄືຄວາມລັບທີ່ຄູລິງໄມ່ເຄີຍເລົ່າໃຫ້ໃຄຟັງນະຄະ ເນີ້ຍເປັນຄັ້ງແລກນະທີ່ເລົ່າໃຫ້ FC ຟັງນະຄະ ວ່າຄູລິງເຄີຍໄປທຳງານທີ່ປະເທດໄທແລ້ວຄັ້ງໜຶ່ງ ແລ້ວທຳໄມຄູລິງໄມ່ຢູ່ນານໆ ອະ? ອໍ ເພາະວ່າກໍພ້າວມາບ້ານແດ່ເດ້ ວຽກງານຢູ່ບ້ານອີກ ເຮືອນຊານອີກເດ້ ຂະໜາດເຮົາມາກໍຍັງມີຄົນຢູ່ເຮືອນຢູ່ຊານເດ້ ມີຄົນນັ້ນຮັກສາໃຫ້ ນີ້ກໍຄືລູກຂ້ອຍພ້ອມນີ້ນະ ບໍ່ມີຄົນເບິ່ງລູກ ເອີຍ ຄູລິງແບບຄ້າຍວ່າຕອນທີ່ເທີໄປເຮັດງານນະ ແມ່ພໍ່ຍັງຢູ່ ຢູ່ ລາວກໍຢູ່ບ້ານແຫຼະ ບ້ານເມຍລາວພຸ້ນແຫຼະ. ເອົ້າ ແມ່ເທີເສຍແລ້ວບໍ່ ຕອນເທີໄປຕອນນັ້ນນະ? ຕອນໃດ? ຕອນທີ່ວ່າໄປຮອບທຳອິດນະ. ຮອບທຳອິດຍັງທັນລະເສຍ ຍັງຢູ່ບ້ານຄືເກົ່າ ເພາະວ່າເຮົາບໍ່ໄດ້ໄປທຳງານເດ້ ຕ່າງໄປຫຼິ້ນ. ຄ່ະ ອັນນີ້ກໍຄືແບບວ່າງ່າຍຄືຮອບສອງທີ່ເພິ່ນໄປແລ້ວເພິ່ນພ້າວມາ. ແມ່ນ ຮອບສອງຄືເຮົາພ້າວມາຊິເປີດເທີມ. ໂອ້ ເພິ່ນໄປທ່ຽວຈັກ ແມ່ນ 2 ທິດ 2 ທິດ. ດຳນາແລ້ວເດ້ໄປນະ. ດຳນາແລ້ວໄປ ມັນຄືຊິເປີດເທີມເດ້ ກໍເລີຍມາ ພ້າວມາໄວ ພ້າວມາໂຮງຮຽນເດ້. ເນີ້ຍທຸກຄົນ ເນີ້ຍຄືຄວາມຮູ້ສຶກຂອງຄູລິງທີ່ເຄີຍໄດ້ໄປທ່ຽວ ແລ້ວກໍໄປທຳງານຢູ່ປະເທດໄທນະ ແລ້ວຄູລິງໄດ້ເຫັນກຸງເທບ ຫຼືວ່າເຫັນປະເທດໄທແລ້ວເປັນຍັງໄງຄະ? ກໍຕື່ນເຕັ້ນເນາະ ສວຍງາມ ປະເທດເຂົາເຈົ້າຈະເລີນ ກະກາງຄືນກະຄືກາງເວັນເລີຍເດ້ ແບບນີ້ນະ ແບບ ຄືວ່າແມ່ນມັນສະຫວ່າງຕະຫຼອດເລີຍນະ ແມ່ນ ຄືເຮົາຢາກກິນຕອນໃດເຮົາກໍໄປຊື້ໄດ້ເດ້ ແບບນີ້ນະ ມັນຄືຕ່າງຈາກ ແມ່ນ ຄືບ້ານເຮົານີ້ກິນຕອນເດິກໆ 9 ໂມງ 10 ໂມງກໍບໍ່ອອກໄປຊື້ໄປແລ້ວ ເພາະວ່າ ແມ່ນ ຫິວກໍຢ້ານ ທາງພຸ້ນຍັງວ່າ ເຮົາອອກໄປໃກ້ໆເນາະ ມັນກໍຍັງມີ ມີອັນເຊເວັ່ນ ມີຫຍັງຫັ້ນນະ ໃຫ້ເຮົາໄປຊື້. ໂອ້ ອໍ ບໍ ຈັ່ງຊັ້ນບໍລິງ? ແມ່ນ ແລ້ວແບບ ແຕ່ກໍສວຍງາມ ມີສະປອກສະພານລອຍ ມີແບບ ເວົ້າເລີຍ ທາງລອກທາງດ່ວນ ມີຄົບຫັ້ນນະ ເຂົາເຈົ້ານະ. ແຕ່ຮູ້ຈັກທາງດ່ວນຕິ? ອ້າວ ເຄີຍ ເອົ້າ ອັນກໍເຄີຍຂີ່ນຳເຂົາ ລາວກໍພາຂຶ້ນນະ. ເຂົາກໍບອກຈັ່ງຊີ້ບໍ? ເອົ້າ ນ້ອງເຂີຍລາວກໍເວົ້າແນວນີ້ສູ່ຟັງຫັ້ນເດ ເວລາເຮົາຂຶ້ນລົດເອງ ຂຶ້ນສະປອກສະພານລອຍຫຍັງຫັ້ນນະ. ຄ່ະ ຕື່ນເຕັ້ນໃຊ່ໄໝ? ດີໃຈໃຊ່ໄໝ? ແມ່ນ ຢ້ານ ຂ້ອຍຢ້ານ ເພາະວ່າຂ້ອຍມັນແບບເຂົາເຈົ້າຕ້ອງຂັບລົດໄວຫັ້ນນະ ແບບນີ້ເດ. ຜູ້ລິງນະ ແຕ່ຂ້ອຍນະ ເພາະວ່າຂ້ອຍຍັງບໍ່ຊິນເດ. ແລ້ວແພ້ລົດອີກ ແມ່ນ ເມົາລົດອີກ ເປັນຄົນຂີ້ແພ້ລົດ ແມ່ນ ແພ້ແອລົດຍົນ ແພ້ໄໝ? ແພ້ ແພ້ ແພ້ບໍ່? ໄປອັນໄດ້ຢູ່ ແຕ່ວ່າໃຫ້ໄປຂີ່ເສັ້ນນັ້ນເສັ້ນນີ້ ຫຼາຍເສັ້ນຫຼາຍຫຍັງ ວິນຫົວ ເມົາ ເມົາລົດ ມີການຮາກການອ້ວກເກີດຂຶ້ນ ແມ່ນ ຄູລິງ ຫຼັງຈາກທີ່ໄມ່ໄດ້ໄປມາ 2 ປີນີ້ ມີຄວາມຄິດຢາກໄປທ່ຽວອີກໄໝ? ຢາກໄປຫັ້ນແຫຼະ ຢາກໄປ ໄປບໍ່? ຂ້ອຍຊິພາໄປ ໄປ ໄປບາດນີ້ໃຫ້ສາວນ້ຳມັນພານັ່ງ ນັ່ງເຄື່ອງບິນ ພີ່ນ້ອງເອີຍ ພານັ່ງຍົນ ຂ້ອຍບໍ່ເຄີຍນັ່ງ ໃຫ້ສາວນ້ຳພານັ່ງ ໄດ້ ຂ້ອຍຊິສູ້ຕາຍໂລດ ຄັ້ງໜຶ່ງໃນຊີວິດ ແມ່ນ ຢາກຮູ້ເດ້ວ່າມັນເປັນແນວໃດ ຂຶ້ນໄປເທິງຫັ້ນນະ ເຮົາວ່າແບບຕ້ອງໄດ້ຮູ້ນະ ຕ້ອງແບບວ່າຕ້ອງໄດ້ຂຶ້ນເດ້ ໃນຊາດໜຶ່ງນະ ຢາກຂຶ້ນ ແຕ່ເຈົ້າຊິໄຫວບໍ່ແຫຼະ? ໄຫວ ໂອເຄ ດຽວເອົາ ຍາມໃດເຈົ້າວ່າງຊິພາໄປທ່ຽວ? ເປີດປິດເທີມ ປິດເທີມໄປແທ້ບໍ່? ເພາະວ່າຖ້າເຮົາໄປ ພໍດີແຫຼະ FC ເຂົາເຈົ້າຊິໄດ້ເບິ່ງຕິດຕາມເຮົານະ ແບບສາວຄູລິງໄປທ່ຽວກຸງເທບນີ້ ເພາະວ່າຊ່ວງນັ້ນທີ່ສາວຄູລິງໄປທ່ຽວຫານ້ອງ ຍັງເຮັດງານຢູ່ ແມ່ນ ເຮັດງານຢູ່ໄທ ແລ້ວກະບໍ່ຄ່ອຍວ່າງຊີ້ນະ ແມ່ນ ທີ່ມີນ້ອງເຂີຍເປັນຄົນໄທ ກໍດີໃຈເນາະ ເຂົາຮັກກັນເດ້ຊັ້ນນະ ເຮົາກໍຕ້ອງອັນພູມໃຈ ຕ້ອງພ້ອມ ຕ້ອງຫຍັງຫັ້ນນະ ແມ່ນ ກໍຄົນຄືກັນ ຄົນໄທກະ ຄົນບ້ານໃກ້ ແມ່ນ ຢູ່ໃສກໍຄົນຄືກັນ ຊິເອົາ ຊິມັກຊິຊອບຢູ່ກັບໃຜກໍຄົນຄືກັນ ແຕ່ເຈົ້າກໍໂຊກດີເດ້ນີ້ ແມ່ນ ຂ້ອຍກໍໄດ້ໄປທ່ຽວເດ້ ມັນຈະເລີນທາງນັ້ນນະ ແມ່ນ ແມ່ນ ເຈົ້າກໍດີໄດ໋ນີ້ ໄດ້ນ້ອງເຂີຍເປັນຄົນໄທ ຊິເປັນຄົນຫຍັງກໍຊ່າງ ແມ່ນ ຄົນໄທນະສ່ຳວ່າ ກໍສ່ຳເອື້ອຍນ້ອງທາງເຮົາຫັ້ນແຫຼະ ພາສາກໍອັນຄ້າຍໆກັນ ພາສາກໍອັນດຽວກັນ ແມ່ນ ຕ່າງແຕ່ວ່າເຂົາເຈົ້າມີເຊື້ອຊາດໄທ ເຮົາກໍເປັນຄົນລາວ ແມ່ນ ເຮົາເປັນຄົນລາວ ພຽງແຕ່ຂ້າມນ້ຳ ຂ້າມຝັ່ງໂຂງໄປຊື່ໆ ພີ່ນ້ອງ ນ້ອງເຂີຍນີ້ເຄີຍມາບ້ານແລ້ວເນາະ ມາ ເຄີຍມາເທື່ອໜຶ່ງ ຄູລິງ ຢາກໄປທ່ຽວປະເທດໄທອີກໄໝ? ຢາກໄປຈ້າ ຢາກໄປພີ່ນ້ອງ ບໍ່ໄດ້ໄປ 2 ປີແລ້ວ ມີຄວາມຄິດຮອດ ຢາກໄປທ່ຽວໃສແດ່? ເຈົ້າມີ ຄັນຊວນເຈົ້າມີໂອກາດ ຂ້ອຍຢາກໄປອັນ ຮອບໜຶ່ງຫັ້ນ ຮະ ຢາກໄປທະເລອີກ ຢາກໄປທະເລ ຢາກໄປອັນ ບ່ອນອັນທີ່ມັນງາມໆນະ ງາມໆ ຄືຫຍັງແຫຼະ ເຂົາຮ້ອງອັນ ບາງຢ່າງຕິລະ ອີຫຍັງກໍເຮີ້ຍ ພູເກັດບໍ່ ຫຼືອີຫຍັງ ໂອ້ ເຮົາບໍ່ເຄີຍໄປເດ້ ໂອ້ ທະເລພູເກັດ ຂ້ອຍຢາກໄປພູເກັດ ແລ້ວກໍຢາກໄປອັນລ່ອງເຮືອນ້ຳເຈົ້າພະຍາ ແມ່ນ ລ່ອງເຮືອ ດິນເນີ ລ່ອງແມ່ ລ່ອງຊົມວິວແມ່ນ້ຳ ແມ່ນ ເຈົ້າພະຍາ ຢາກໄປ ແຕ່ຄິດຢູ່ ແລ້ວກໍຢາກເຄີຍ ຢາກໄປເບິ່ງ ຢາກໄປນັ່ງນະ ແລ້ວກໍລົດໄຟ ຢາກນັ່ງໄໝຄະ ລົດໄຟ? ແມ່ນ ໃຜລະເຄີຍໄປນັ່ງຕົວນີ້ ລົດໄຟໃຕ້ດິນ ເຄີຍນັ່ງໄໝ? ຍັງ ຍັງ ກ້ານັ່ງບໍ່? ກ້າ ໂອເຄທຸກຄົນ ຄລິບນີ້ກໍມີປະມານນີ້ນະຄະເນາະ ວັນນີ້ກໍ ໂອ້ໂຫ ຮູ້ຄວາມລັບຂອງຄູລິງນະຄະທຸກຄົນ ທີ່ຄັ້ງໜຶ່ງໃນຊີວິດເຂົາເຄີຍໄປທຳງານທີ່ປະເທດໄທນະຄະ ແຕ່ວ່າຕອນນີ້ໄມ່ໄດ້ໄປແລ້ວຄ່ະທຸກຄົນ ເພາະວ່າ ບາຍບາຍ ດ້ວຍຄວາມທີ່ແບບພາລະໜ້າທີ່ເຂົາກໍຢູ່ບ້ານເຍອະ ເຂົາກໍເລີຍຕັດສິນໃຈໄມ່ໄປທຳງານແລ້ວ ແຕ່ວ່າຖ້າມີໂອກາດໄດ້ໄປທ່ຽວກໍຈະໄປນະຄະທຸກຄົນ ຮູ້ຈັກໄອຄອນສະຫຍາມໄໝ? ບໍ່ ບໍ່ຮູ້ ໄມ່ຮູ້ ໄອຄອນສະຫຍາມ ວັດພະແກ້ວ ສະໜາມຫຼວງ ຮູ້ຈັກໄໝ? ຍັງ ຍັງ ຫັ້ນລະເຄີຍໄປຕົວນີ້ ໂອ້ໂຫ ທຸກຄົນນີ້ ເຄີຍເຫັນແຕ່ໃນອັນ ແລ້ວຢາກໄປໄໝຄະ ຄູລິງ? ຢາກໄປຈ້າ ໂອເຄ ຖ້າມີໂອກາດກໍດຽວໄປກັບສາວນ້ຳ ກ້າໄປ ໃຫ້ສາວນ້ຳພາໄປ ໂອເຄທຸກຄົນ ຄລິບນີ້ກໍມີປະມານນີ້ເດີ ຂອບຄຸນນະຄະ ທີ່ເຂົ້າມາຮັບຊົມດູຄລິບຂອງທຸກຄົນ ບາຍບາຍ ບາຍບາຍ.